Life of Alexandra. ໃຫ້ເດົາເບິ່ງວ່າຊັນດຣາຢູ່ໃສ ເຫັນລົດຫຼາຍຈັ່ງຊີ້. ແມ່ນແລ້ວເນາະ ຊັນດຣາຂັບລົດຢູ່ກຸງເທບ ຢູ່ຊ່ວງປີໃໝ່ສາກົນເນາະ. ຊັນດຣາຢາກພາຄອບຄົວມາທ່ຽວ ມາພັກຜ່ອນ ບາງເທື່ອກໍອາດຈະໄປທະເລພ້ອມເນາະ. ບັງເອີນເອົາກ້ອງມາເນາະ ຊິຖ່າຍວລັອກ ແຕ່ລືມເອົາແບັດໃສ່ ເປັນແຮງເນາະ ຊ່ວງນີ້ນັບມື້ນັບເປັນແບບບ້າໆບໍໆໄປແລ້ວ. ໂອເຄເນາະ ສຳລັບວິລະກຳຂອງມື້ນີ້ແມ່ນ ເວີຍ ດຽວຂໍຂັບລົດກ່ອນເດີ ແປັບໜຶ່ງ ດຽວກັບມາ. ໂອເຄເນາະ ມື້ກີ້ນີ້ຄາຂັບລົດຢູ່ ເພາະວ່າມັນຍັງບໍ່ລຶ້ງທາງເລີຍ ແລ້ວກໍໃຊ້ GPS ແລ້ວກໍບໍ່ກ້າຂັບລົດຖ່າຍອີ່ຫຍັງໄປນຳ ບໍ່ຄືຢູ່ບ້ານເຮົາເດ້ເນາະ ທີ່ວ່າເຮົາຕັ້ງກ້ອງໄວ້ ແລ້ວກໍລົມຝອຍໄປນຳ. ແປວ່າ ວິລະກຳຂອງມື້ນີ້ເນາະ ມື້ກີ້ນີ້ເວົ້າຕໍ່ ກ່ອນອື່ນໝົດ ຊັນດຣາຢາກບອກວ່າໃຊ້ໂທລະສັບມືຖືຖ່າຍຢູ່ເນາະ. ເອົາອີກລະ ຄົນນ້ອຍມານຳ ມັນເບິ່ງ ໄຫ້ ມັນບໍ່ຮູ້ເດ້ນີ້ວ່າພາມັນມາໂຮງໝໍ. ພໍດີວ່າຄົນຮູ້ຈັກຊັນດຣາແນະນຳວ່າຢູ່ກຸງເທບເນາະ ມັນມີໂຮງພະຍາບານຕົວສັດສະເພາະເລີຍ. ວລັອກຂອງມື້ນີ້ຈະເປັນກ່ຽວກັບຄົນຮັກສັດເທົ່ານັ້ນເນາະ. ຖ້າສົມມຸດວ່າຜູ້ໃດບໍ່ມັກຕົວສັດກໍສາມາດເລື່ອນຜ່ານໄດ້ເລີຍເນາະ ບໍ່ຕ້ອງເກງໃຈ. ແຕ່ຖ້າຜູ້ໃດຮັກສັດແລ້ວ ຫັນມາທາງນີ້ ດຽວມື້ນີ້ຊັນດຣາຈະຖ່າຍທຳທັງໝົດຂອງການພາຊາບູຊາບູມາກວດ. ມື້ນີ້ແມ່ນເຮົາຢາກກວດສຸຂະພາບລວມຂອງໝາເນາະ ທັງກວດເລືອດ ທັງເອັກຊະເຣ ແລ້ວກະສຳຄັນທີ່ສຸດແມ່ນຊັນດຣາຢາກກວດຫົວໃຈ. ພໍດີຢູ່ນີ້ຈະມີໝໍຫົວໃຈໝາສະເພາະເລີຍ ແລ້ວກະຖ້າສົມມຸດວ່າລາວສາມາດຫາວິທີເນາະ ທີ່ວ່າເຮັດໃຫ້ຊະລໍການເສື່ອມສະພາບຂອງຫົວໃຈຂອງຊາບູໄດ້ ກະຈະເປັນການດີເລີຍ. ມື້ນີ້ຊັນດຣາກະຢາກມາຟັງເພິ່ນເນາະວ່າ ເພິ່ນມີຢາ ມີອີ່ຫຍັງອີ່ຫຍັງແນວໃດໃຫ້ໝາແດ່ເນາະ. ໂອເຄ ໄປກັນເລີຍເນາະ. Let's go baby, you gonna go see doctor. ບໍ່ໄດ້ຮູ້ເດ້ນີ້. ສະໄຕເກົ່າເນາະ ມາແລ້ວກະຢ້ານໝາ ຢ້ານໂຮງພະຍາບານ. ເຂົ້າມາແລ້ວກະເປັນປະມານນີ້ເນາະ. ໂອເຄໄດ໋ ມີຕົວສັດຫຼາກຫຼາຍເລີຍ. ຄົນອຸ້ມ ອຸ້ມໝາ ອຸ້ມໄກ່ ອຸ້ມໂຕອີ່ຫຍັງກະມີໝົດ. ໂອເຄ. ຢ້ານແມ່ນບໍ່? ມີຊານຕາຄລອສອີກໄດ໋ ວັນຄຣິສມາສເດ້. ເຮົາຕ້ອງໄດ້ເຂົ້າກັບບັນຍາກາດຂອງງານເທດສະການເນາະ. ເຮີ້ຍ ໂອ້ຍ ຈະແມ່ນໃຈກະວົນກະວາຍ. It's okay. ມີການປະທ້ວງຂຶ້ນມາ ໝາຫຼາຍໂຕຢູ່ດ້ານນອກ. ມັນກໍຊິເປັນສຽງດັງໆແດ່. ສົງຄາມເລີຍແຫຼະນີ້ນະ. ບັດມາເບິ່ງລູກຕົວເອງ. ເຮີ້ຍ ນອນກໍຕ້ອງນອນເຊື່ອແມ່ອີກ. ເຮີ້ຍ ເປັນໄຂ້ຫວັດເຫລອ? Baby, are you okay? ເລີຍໃຫຍ່ ໂອເຄ ໄປເຈາະເລືອດມາແລ້ວ ໃສ່ສະພາຍ EKG. ໂອ້ ໄປກວດຫົວໃຈມາແລ້ວ. ໃຊ່ ໜ້າຕາເປັນຈັ່ງຊີ້. ອັນນີ້ຄື້ນໄຟຟ້າຫົວໃຈ ຄື້ນໄຟຟ້າຫົວໃຈເນາະ. ປົກກະຕິດີ. ດຽວລໍຄິວອັລຕຣາຊາວຫົວໃຈ. ຍັງ ອໍ ຍັງຕ້ອງອັລຕຣາຊາວຫົວໃຈ. ຕອນນີ້ເຮົາຢູ່ໃນຫ້ອງຂອງອັລຕຣາຊາວເອັກໂຄຫົວໃຈເນາະ. ຊາບູກະກຳລັງກວດຢູ່. ໃຫ້ດູຕົງທີ່ເຂົາ ຕົງກາງຈະປິດໄມ່ສະໜິດ ທີນີ້ພໍເຮົາໃສ່ຄັລເລີເພື່ອດູທິດທາງການໄຫຼຂອງເລືອດ ມັນຍ້ອນກັບ ມັນປິດໄມ່ສະໜິດ ມັນກໍໄຫຼຍ້ອນກັບ ເພາະວ່າຈິງໆ ມັນຕ້ອງມີແຄ່ແດງກັບນ້ຳເງິນ ແລ້ວທີ່ເຫັນຂຽວໆ ເນີ້ຍຄ່ະ ກໍຄືມັນຮົ່ວກັບເຍີະ. ແລ້ວກໍຖ້າເຮົາທຽບກັບ ລີ້ນຫົວໃຈປິດບໍ່ສະໜິດເນາະ. ສື່ອມຕາມອາຍຸນະ. ອາຍຸເຍອະແລ້ວ ກໍຄ່ອນຂ້າງເຍອະນະເນຍ. ເປັນຊາບູ ນອນ ເຮັດອຸລຕຣາຊາວຢູ່. ມີປ່ຽນດ້ານອີກ. ດູແລຢ່າງດີເລີຍ. ນີ້ໄງ ແມ່ຢູ່ ແມ່ຢູ່. Lie down, baby. Lie down. ໂອເຄ ເໝືອນເດີມ ເໝືອນເດີມ. ແອລກໍຮໍເຢັນໆໜ່ອຍນະ. ອຸລຕຣາຊາວຄືຄົນເລີຍ. ຈິງໆເປັນເຄື່ອງແບບດຽວກັນ ຂອງຄົນກໍໄດ້ນະ. ເຄື່ອງອຸລຕຣາຊາວນີ້ເຮັດຄົນກໍໄດ້ຄືກັນ. ອັນດຽວກັນ. ອີ່ຕູນລູກຊາຍ ຫາກະເຊັກຫົວໃຈແລ້ວ ອຸລຕຣາຊາວຫົວໃຈແລ້ວ ແລ້ວກະປາກົດວ່າລາວເປັນໂລກຫົວໃຈຂັ້ນ 4 ແລ້ວເນາະ. ຂັ້ນ 4 ແມ່ນ ລິ້ນຂອງຫົວໃຈຫັ້ນມັນຈະໃຫຍ່ຂຶ້ນເກືອບສອງເທົ່າເລີຍ ຂອງລາວປະມານ 2 ເຊັນປາຍນີ້ແຫຼະ. ທຳມະດາມັນຕ້ອງຢູ່ປະມານ 1 ເຊັນເນາະ ແລ້ວໂຕນ້ອຍໆໜຶ່ງ ຫ້ອງນະ ຫ້ອງຢູ່ຫົວໃຈມັນໃຫຍ່ ກວ້າງ ຫົວໃຈໃຫຍ່ເຂົາເຈົ້າເອີ້ນນະ. ໝໍກໍຕ້ອງໄດ້ໃຫ້ຢາໄປເນາະ. ດຽວຖ້າເຊັກບິນຢູ່. ອັນນີ້ກໍແມ່ນບິນທີ່ວ່າຄ່າຢາຂອງຊາບູໄດ້ປະມານ 2 ເດືອນເຄິ່ງ 10,000 ກວ່າບາດເນາະ. ຢາຫົວໃຈລາວຕ້ອງໄດ້ກິນເມັດໜຶ່ງເລີຍຕອນເຊົ້າກັບຕອນແລງ ເພາະວ່າລາວເລີ່ມເປັນໜັກເນາະ ຫົວໃຈຂັ້ນ 4 ແລ້ວກະມີເຊັກຫົວໃຈ ມີເອັກໂຄ ມີກວດເລືອດ ເລືອດລາວໂອເຄໝົດ ໝໍວ່າເລືອດດີ ແລ້ວກະມີຄ່າໝໍເນາະ ລວມທັງໝົດເປັນ 17,000. ເປັນຫ່ວງແຕ່ວ່າເປັນໂລກຫົວໃຈຂັ້ນ 4 ແລ້ວ ອີ່ຕົນມັນ ບໍ່ຢາກໃຫ້ມັນເປັນຫຍັງໄປເນາະ. ແລ້ວໝໍຫັ້ນນັດມາອີກເທື່ອໜຶ່ງແມ່ນ 2 ເດືອນເຄິ່ງ ປະມານເດືອນ 2 ກາງເດືອນ 2 ເນາະ ຕ້ອງໄດ້ກັບມາເພື່ອມາກວດອີກເທື່ອໜຶ່ງ. ຊານດຣາຊື້ກະເປົາໃໝ່ໃຫ້ໝາເນາະ ໂຕນີ້ສາມາດປ່ອນຫົວອອກມາໄດ້ ເປັນກະເປົາແບັກແພັກ ເວລາໄປຍ່າງຫຼິ້ນກະສາ ມັກຫວາຊາບູ ລູກຊາຍມັກແມ່ນບໍ່? ເອົາໃສ່ໃນນີ້ ແລ້ວລະກະປ່ອນຫົວອອກມາເລາະຫຼິ້ນ. ໂອເຄ ແປວ່າວີລະກຳຂອງມື້ນີ້ຈົບພຽງເທົ່ານີ້ ມີແຕ່ວ່າພົບກັນໃໝ່ໃນວລັອກໜ້າ. ຖ້າຜູ້ໃດບໍ່ທັນໄດ້ subscribe ກໍ subscribe ຢູ່ນີ້ເດີ ສາມາດ follow ໄດ້ເນາະ. ດຽວຊານດຣາຍັງມີຫຼາຍໆຢ່າງໃຫ້ທຸກຄົນມາເບິ່ງ ມາມື້ເຄົາດາວ ແລ້ວກະມາເລາະກຸງເທບເປັນແນວໃດ. See you later, alligator. Bye.